ဒီဟာကိုမဆွဲဘူးနော်ဆက်ကိုတလမလောက်ပဲထားမယ်အောက်မှာနောက်အောက်ခောက်စာအတွက်ဒီလောက်လေးအတီလေးထားပေးမယ်ဒီလိုအများကြီးပို့ထားလို့ရှိရင်ကျတော့လေဒီတိုင်းနောက်မှာဒီအောက်ဘက်မှာပေါ့နော်ပို့ထားရင်လည်းညံ့ရဲ့လားဆင်ပြေလားဒီအောက်ဘက်မှာအများကြီးပို့ထားရင်လည်းအောက်ဘက်ကနေကားနေပြီအခွဲလို့ဖြစ်နေတယ်အဲ့တော့အောက်ဘက်မှာအများကြီးမပို့ထားဘူးတလမလောက်ပဲထားမယ်အောက်မှာနောက်အောက်ခောက်စာအတွက်တလမဆိုတ
Hello, hello, l i s t e n Be t l e t a m a s o no? Be t a m a s o t o m a b i r a no? Be t a o s e t a r i o t o n d o n i v e t o ဒီအခြေချချုပ်ပါတယ်ခြေချချုပ်ပြီးတော့အဲဒီစစ်ကြီးရရှိတယ်ဒီစစ်ပါရှိတော့ရှင်နေတဲ့စစ်ကိုဖြတ်ပြမယ်ဒီနားလေးထိဟုတ်နားလေးထိဖြတ်ပြမယ်ပြီးရင်ဒီစစ်ကိုခွဲပြီးဒီခြေချမ်းလေးကိုဖြုတ်ပြီးစစ်ခြေချမ်းဖြုတ်ပြီးဒါပြီစစ်ခွဲပြီးစစ်ခွဲပြီးဆိုရင်ဒီနေရာမှာဒီခြေချမ်းချက်ထားတဲ့နေရာလေးနေရာမှာပေါက်ကလေးတလက်မှချန်ထားတဲ့ပေါက်ကလေးရှိမယ် အဲ့ပေါက်နေရာလေးတက်ဆွဲလိုက်ပြီးတက်ဆွဲပြီးစစ်ကိုဒီကကလေးကိုနည်းနည်းဆွဲထားတယ်ဒီမှာတော့အခွဲရှိပြီးတော့စစ်ဖြတ်ထားလို့အကုန်မဆွဲလိုက်ဘူးခြေမွေတွေတွေ့ရင်တခါတည်းအကုန်ဖြတ်ခြေမွေတွေဆိုရင်ခေရပြီဒါဆိုရင်နော်ဒါလေးစစ်ပြောက်တက်တယ်ဒါဆိုတော့စစ်ပြောက်လေးစစ်ပြောက်လေးနဲ့ပြီးသွားပြီလေဆိုတော့စစ်ပြောက်လဲပြီပါနော်စစ်ပြောက်လဲသွားပြီဆိုရင်ဒီမှာစစ် ပြီးလေးမှာဒီမှာဟိုဘက်တစ်ချမ်းဒီဘက်တစ်ချမ်းချမ်းလေးတွေပါတယ်အဲ့ချားလေးတွေကိုဒါလေးဝင်အောင်ထည့်လိုက်နော်ဒါလေးဝင်အောင်ထည့်လိုက်ပြီးထည့်ပြီးတော့သူ့အတူတူဒီအရှိကတွန်းသွားတာ
ดีเซลนี่หล่นไม่ต้นตัวได้ปုံนั้นเลยสรุปอ่าเลยอูตะคาได้ตันดิจังชุบชะอยู่ตู้ปอกเลยอ่ะอัตตานี่ไปซ้อมนี่เลยสรุปโหตะเนี่ยอ่ะวางวิดีโอไฟล์นี่ตินหน้าเลยเนาะไปจังตะคาได้ดีชุบป้าดันเสร็จเปล่าไปเจ้ามาดาเลยสรุปเจ้ามาดิเบมากวาอูเสียตาโหเน่มีลาจีไล่เสียตาโหแล้วไม่เน่มีทาอูดิเบมาเลยกวาไม่เน่อูเนาะ เองเดี๋ยวจะเทลงที่ปูมาไปสักกูมาไปเต็นนะเอาไปใส่เลยเพื่อนเพื่อนสักกูมาบ้ามาชุบชุบเช็ดเช็ดเต็มเต็มข้างในก็อะไรเอาไปเต็มเต็มอยู่ๆไปเย็นเลยตู้ปีเนี่ยตู้ตัดไอ้อธิกาดีไปตายอยู่สวัสดิ์ชงเองสวัสดิ์ชงรู้ว่าเราบ้ามาป้องกันเองดีๆน้องว่าเจ้าของป้องกันอยู่จริงน้องว่าไม่ใช่มันน่าตกเลยเนาะน่าตาส่องดีไปตกไป ชีสเซปอมาแล้วตัดมาปอกทาโอชีจ้องเนี่ยแหละอวยไม่ผิดหรอกดิสิกตัวอวยกันโอเคโอเคเข้าท้ายเอาขึ้นนิดนึงเพื่อนๆโดนอ่ะ พอมาคงนี่ล่ะพองนี่ล่ะห่านี่ล่ะลงมาไม่ใช่หรอกเอาเปียดีเนี่ยเล็กมาอะกูดีใต้นี่อูตะละมาคองได้มั้ยดีกว่านี่แหละตะละมาคองได้มั้ยส่วนเองเดี๋ยวมาชิดๆเพลียอะส่งถี่มาดีใต้นี่เว้ยเนาะลงมากัดมาชิดดูล่ะมาดีใต้นี่มากัดเลยมั้ยดิสิดตัดตาเลยใต้เดี๋ยวมากัดเลยมั้ยเนาะเดี๋ยวมาแล้วจิ๊บๆพองคองเนาะพองคงนี่ล่ะพองนี่ล่ะห่านี่ล่ะลงมาไม่ใช่หรอกมาชิดดีใต้นี่เพลียเอ้ยสิใต้ไอ้ใต้นี่เพลียมั้ยนี่หม